ອີ່ພໍ່ມາແລ້ວພຸ້ນ. ເຊັດ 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 ແລ່ນໄປລັດເອົາອີ່ພໍ່ອີ່ແມ່ແລ້ວພຸ້ນ. ໂອ້ຍ ກ້ອງຫຼັງຄືມົວແທ້ວະ. ດຽວຂໍອະນຸຍາດເຊັດ. ໂອ້ຍ ເລື່ອງໃຈບໍ່ໄດ້ໄປນຳບໍ່ລູກ? ເລື່ອງໃຈບໍ່ໄດ້ໄປນຳ. ຢາກເຮັດແນວໃດພຸ້ນນະ ພຸ້ນນະ. ຂຶ້ນຂີ່ຄໍໂລດ. ອ້າຍລົງຈະຂຶ້ນນະ. ເອົາພໍ່ ມາ ອ້າຍລົງຈະຂຶ້ນໂລດ. ໂອ້ຍ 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 ສະບາຍດີພີ່ນ້ອງ. ສະບາຍດີພີ່ນ້ອງ. ມາແຕ່ເອົາຂະໜົມ ພໍ່ໂລພຸ້ນ ພໍ່ໂລພີ້ພຸ້ນ ໄປຮອດຮ້ານຂະໜົມອີກ. ນ້ອງໂບຢາກໄປນຳບໍ່ລູກ? ແລ່ນລັດ ໂອ້ ຈື່ແຕ່ໃດສຽງລົດນະ ດິນຄວັດໆໃສ່ລົດ. ໄປ ຂົນເຄື່ອງລົງລົດ ໄປ. ເປັນຕາກ້ອງມັນ ໃຊ່ຊະ ລູກຊາຍຫຼ້າຂ້ອຍເດ້ຊະ ລູກຊາຍຫຼ້າໜ້າໃຫຍ່ຂ້ອຍເດ້. ລູກຊາຍຫຼ້າຄົນຫຼໍ່ ເວົ້າໜ້າໃຫຍ່ບໍ່ໄດ້ເດ້ພີ່ນ້ອງ. ປ້າບົວໄປຊື້ຂະໜົມມາພີ່ນ້ອງ ມົວແຕ່ຝົນຕົກບໍ່ຢຸດບໍ່ເຊົາ ບໍ່ໄດ້ໄປຈັກເທື່ອ. ອັບເດດຮ້ານປ້າບົວໃຫ້ພີ່ໃຫ້ນ້ອງເບິ່ງກ່ອນ ຈາກທີ່ເຄີຍມີຂະໜົມ ເຫຼືອແຕ່ເຊືອກຟາງພີ່ນ້ອງເອີຍ ບໍ່ໄປໄດ້ຈັ່ງໃດ. ລູກຄ້າມາກໍເປັນເລີໆເລ່ໆ ເບິ່ງພຸ້ນ ຮ້າງໄປເບິດ ຮ້ານປ້າບົວ ຮ້າງຄັກຮ້າງແນ່ ກໍເລີຍຕ້ອງໄດ້ໄປເອົາມາເຕີມມາເສີມໃສ່ພີ່ນ້ອງ. ຂະໜົມລ້ວນໆ ລູກ ຂະໜົມລ້ວນໆ. ສັ່ງໄວ້ຂ້າງໜ້າເລີຍ. ອັນນີ້ວ່າ ອັນນີ້ຂອງ ຫາເອົາກ່ອງມາໃສ່ແດ່ ຖົນມັນລະກິນໄດ້ ເກັບນ້ຳນະເຖີ. ໂອ້ ອັນນ້ອງສາວນະກໍ ໂອ້ຍ ໝູ່ໆ ສໍນັ້ນພີ່ນ້ອງ ຢາກຊອຍ ບໍ່ແມ່ນຢາກສໍໃດ. ແລ້ວກໍຢາກສໍນີ້ນະ ນີ້ນະ ປ້າບົວໄປໃສມາ ເພິ່ນຊິເປັນແບບນີ້ແຫຼະພີ່ນ້ອງ ເພິ່ນຊິແລ່ນລັດທຸກຄັ້ງ. ອັນກັບນ້ອງບອຍນະ ຢ່າແຍ່ນ້ອງລູກບອຍ ຢ່າແຍ່ນ້ອງ. ນັ່ງຢູ່ນີ້ລູກ ນັ່ງຢູ່. ນ້ອງໃຈບໍ່ດີຢູ່ແຮງ ກໍຢາກຮ້າຍ ແມ່ກັບພໍ່ບໍ່ໃຫ້ໄປນຳຢູ່. ເອົາລົງ ລົງ ຍົກລົງ. ໃຈບໍ່ດີ ຮ້າຍເຂົາຢູ່ກັກໆຢູ່ນຳພີ່ນ້ອງ. ເຂົ້າໄປເລີຍ. ພຸ້ນ ໃຈຮ້າຍ ໄອ້ບອຍແຈ້ງ ຄັນບິກນະ ຄັນບິກ. ຢ່າ ຢ່າ ຢ່າ. ໃຫ້ບອຍ ບອຍ ບອຍເຜົາເຮືອແດກກັນນະ. ຢ່າເພິ່ງ ໃຫ້ເຂົາເອົາເຄື່ອງລົງລົດເສັດກ່ອນ ຈັ່ງໄປ. ເອົາ ເຂົ້າໄປ. ຢາກຂີ່ລົດ ໄປເພິ່ນນີ້ນະ. ອ້າວ ພາຂີ່ພໍ່ຮອບໜຶ່ງພໍດີໃຈ. ເຮັດຫຍັງ ເຮັດຫຍັງ? ປະກາດຖິ່ນ ປະກາດຖິ່ນລົດຕູ້ນະ. ຕ້ອງໄດ້ຂີ່. ນັ່ງດີໆ ນັ່ງດີໆ. ຮອບໜຶ່ງແລ້ວກໍພໍໃຈດອກ. ບາຍບາຍ ບາດນີ້ເຈົ້າໄປກັບພໍ່ເຈົ້າເດີ ໝູ່ຈ້າ ໝູ່ເອີຍ. ແມ່ຮ້ອງນະ. ບາຍບາຍ ບາຍບາຍເດີ. ພໍໃຈພີ່ນ້ອງ ໄປແລ້ວ ໂງ່ເຂົ້າປ່ອງນັ້ນ ແລ້ວກໍຈົບດອກ ເທີນະ ໝູ່ໝູ່. ສ່ຳນັ້ນກໍພໍໃຈແລ້ວ. ຍິ້ມລົງຈາກລົດແລ້ວກໍພີ່ນ້ອງເອີຍ ບໍ່ແມ່ນເທີບໍ່ຮູ້ນະ ເທີແສນຮູ້ຄືຫຍັງ. ຂະໜົມທີ່ປ້າບົວໄປຊື້ມາ ຊິປະມານນີ້ ເພາະວ່າມັນເບິດຄັກອີ່ຫຼີພີ່ນ້ອງ ເບິດຈົນບໍ່ເຫຼືອພໍຫໍ່. ໄອສະຄຣີມເພິ່ນມາສົ່ງໃຫ້ແມ່ຢູ່ບໍ່? ມາລະ. ເອົ້າ ອີຫຍັງອັນນີ້ນະ? ຫານົກເຂົາ. ໃຜຊື້ມາ? ພໍ່ມຶງບໍ? ແມ່ນບໍ່? ເອົ້າ ຄືວ່າແມ່ບໍ່ໄດ້ຊື້ອາຫານນົກເຂົາ? ຄັນຕຸກູ ຫ້ວຍ ຖືມາຊື້ມາຫຼາຍເດ້ໂພ. ມັນແມ່ນແລ້ວຢູ່ບໍ່ນີ້? ແມ່ນຢູ່ບໍ່? ພໍ່ບອຍ ເຂົາຈັບມາຜິດບໍ່? ພໍ່ບອຍ ລະວັງລາວເອົາໃສ່ຜິດຖົງໄດ໋ນີ້. ບໍ່ແລ້ວ ພໍ່ບໍ່ໄດ້ເອົາ. ເອົາໄປຄືນເຂົາເດີ ເອົາໄປຄືນເຂົາ ເອົາໄປຄືນ ເອົາລົດຈັກ. ໂອ້ ພີ່ນ້ອງ ເບິ່ງແດ່ ລູກນ້ອງເພິ່ນໃສ່ຜິດຖົງມາ. ເບິ່ງຈັກຖົງອັນນີ້ນະ ສອງ ມັນເປັນ 10 ຈັກ ສີ່ ຫົກ ແປດ 10 10 ຖົງ. ໂອ້ ບໍ່ແລ້ວ ເຮົາບໍ່ໄດ້ສັ່ງ. ບໍ່ເຫັນວ່າ ເຮົາອີບິນແລ້ວກໍລອຍເລີຍ. ເບິ່ງຊັ້ນ ໃຫ້ປ້າບົວເຊັກບິນກ່ອນເດີ ເຊັກໃນບິນກ່ອນ ເບິ່ງກ່ອນພີ່ນ້ອງ. ມັນມີຂອງເກີນມາພີ່ນ້ອງເອີຍ ດີແຕ່ວ່າເບິ່ງເນາະ ເບິ່ງໃນໃສແລ້ວ ມັນມີອັນນະບໍ່ ບໍ່ແມ່ນເຂົາເຈົ້າຍິງເຂົ້າໃນບິນເຮົານີ້ບໍ່? ຈັ່ງແລ້ວ ເຂົາເບິ່ງນຳບິນເຮົານີ້ແຫຼະ. ອ້າວ ບິນຊື້ຂອງຄືວ່າຂ້ອຍຈັບເອົານຳເທີປະແປະປະແປະຢູ່. ຮຽບຮ້ອຍ. ຫາບິນຊື້ຂອງກ່ອນພີ່ນ້ອງ. ບິນຊື້ຂອງ ໄກ່ມັນຈັ່ງ ນອນໄດ້ ໄກ່ເມັດນ້ອຍໆໜຶ່ງ ຈະບ້າຫຼືໄງ? ເອົາຕາໄດ້ ບໍ່ມີຕາແລ້ວກໍເບິ່ງບໍ່ຮູ້ເລີຍພີ່ນ້ອງເອີຍ. ໂອອິຊິ ເກືອ ໂອວັນຕິນ ດີມອ ໂອວັນຕິນກ່ອງ ໄນຖົ່ວດິນ ເປັບຊີນ້ອຍ ເປັບຊີໃຫຍ່ ນ້ຳຕານ ຮອງພື້ນ ແອວ ຮອງພື້ນບໍ່ບົວ ແອວເຊ ຂະໜົມ ຊອດ ພັນໂອ ໝາກຝຣັ່ງ ຂະໜົມລວມ 13 ໂລ ເຈເລ່ ລູກຊີ້ນ ກະທຽມ ຜັກບົ່ວ ກະປິ ກະທຽມດອງ ບໍ່ມີ ບໍ່ມີ ຫົວອາຫານບໍ່ມີອີ່ຫຼີ. ໂອ້ຍ ລົງມາ ສ່ຳຈັກຖົງເທົ່າໃດເນາະ ໄປຖືພວນເຂົາເຈົ້າລ້ຽງນົກເຂົາ ເຂົາເຈົ້າກໍເອົາເລີຍ ຊະບໍ່ຈັກ ບໍ່ເອົາດອກ ໃສ່ຖົງໄປຄືນເຂົາເຈົ້າລູກ ໃຫ້ພໍ່ເອົາແລ່ນໄປຄືນເຂົາ ລາວໄປແລ້ວ ຫຼືໃຫ້ບັກຫຳບອຍໄປຄືນກໍໄດ້. ກໍເອົາໄປຄືນແລ້ວ ເທື່ອເຂົາບໍ່ເຫັນເຂົາກັບມາ. ລູກຄ້າຄົນອື່ນໄດ໋ນີ້ເນາະ ເຂົາມາວາງປົນກັນກັບຂອງປ້າບົວ. ຫົວອາຫານນົກເຂົາ 10 ຖົງ ພີ່ນ້ອງເອີຍ ລົງມາກັບເຄື່ອງກັບຂອງປ້າບົວ. ດຽວຈະໃຫ້ພໍ່ນ້ອງບອຍເອົາໄປຄືນເພິ່ນຢູ່ດອກຈ້າ ພີ່ນ້ອງຈ້າ. ຕອນນີ້ມາເບິ່ງໜຸ່ມໆ ອັບເດດໜຸ່ມໆ ໃຫ້ປ້າໃຫ້ລຸງເບິ່ງກ່ອນນີ້. ນ້ອງບິກກໍຊິປະມານນີ້ ຫອຍຂະໜົມຂາຍ ຫອຍໄປນຳ ກິນໄປນຳໄດ໋ ນ້ອງບິກນະ. ບໍ່ເຄີຍກິນ. ແມ່ນບໍ່? ເອົາຢືນຢັນກ່ອນນະ. ບໍ່ເຄີຍກິນນະ. ໂອ້ຍ ຄືດຳຄືຫຼືແທ້ພີ່ນ້ອງ. ຍິ້ມກ່ອນນະ. ບໍ່ເຄີຍກິນ. ບໍ່ເຄີຍກິນແລ້ວບໍ່ກ້າສົບຕານະ. ເຊື່ອຢູ່ບໍ່ປ້າລຸງ? ເຊື່ອນ້ອງບິກຢູ່ບໍ່? ເຊື່ອ. ບໍ່ເຄີຍກິນນະ ບໍ່ເຄີຍກິນນະ ກົ້ມໜ້າກົ້ມຕາເວົ້ານີ້. ໂອ້ຍ ປ້າລຸງບໍ່ເຊື່ອ. ແລ້ວ ສ່ວນຄົນຫຼໍ່ຂ້ອຍກໍແຊ່ເຄື່ອງດື່ມໃນຕູ້ ແຊ່ມັນເບິດແລ້ວເດີລູກ ອັດເຕັມເລີຍທີ່ແມ່ເອົາມານະ. ດີແຕ່ວ່າອັນໄອສະຄຣີມເພິ່ນມາສົ່ງ ໄປເຈີກັນກັບປ້າບົວຢູ່ອັນຂ້າງທາງ. ໃນແຊມຫຳຄືເປີດບໍ່ໄດ້ຕູ້ເຮົາ. ຈ່າຍເງິນກັນຢູ່ຂ້າງທາງ ແລ້ວກໍໃຫ້ເພິ່ນມາສົ່ງຢູ່ເຮືອນພຸ້ນເນາະ. ແມ່ເຈົ້າຈ່າຍເດີ. ແມ່ລະເຫັນລາວ ພໍດີເຫັນເຈີກັນພໍດີຢູ່ກາງທາງ. ນັ້ນ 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 ຍັງບໍ່ມີ ຍັງບໍ່ມີພີ່ນ້ອງ. ນີ້ນ້ອງບິກນະເວົ້າແລ້ວບໍ່ເປັນຄວາມເວົ້າ. ນີ້ ຂ້ຽວຕຸ້ຍໆ ຂ້ຽວຕຸ້ຍໆ. ໂອ້ຍ ກຳນີ້ກຳໄລແມ່ບົວນະ ມັນຊິຢູ່ໃນໃສພີ່ນ້ອງ ເບິ່ງແດ່ນີ້. ເວົ້າປຸບກິນປັບ ບໍ່ເຄີຍກິນ ບໍ່ເຄີຍກິນ ເວົ້ານະ. ໂອ້ຍ ຈັງເດ້ ຈັງຄົນຂີ້ຕົວະແມ່ນີ້ເດ້. ຕົວະ. ນ້ອງບິກ ເອີຍ ກໍຍັງວ່າແຫຼະເນາະພີ່ນ້ອງ ຫາທຸກມື້ນີ້ກໍຫາເພື່ອລູກຫັ້ນແຫຼະ ປ້າບົວກໍໄດ້. ຕູ້ໄອຕິມ ໄອຕິມອັນນີ້ຂາຍດີດີພີ່ນ້ອງນີ້ ໄອຕິມລາວ ກະແລັມລາວ. າຍດີ ປ້າບົວເອົາລົງເທື່ອລະ 10 ແພັກ ຄາວດຽວເບິດ. ເປັນໄອສະຄຣີມລາວ. ຮະ? 10 ຫໍ່ບໍ່? ແພັກໜຶ່ງມີ 10 ຫໍ່. ລົງເທື່ອລະ 100 ຫໍ່. ລົງເທື່ອລະ 100 ຫໍ່ ຄາວດຽວເບິດ. ອັນນີ້ກໍຂາຍດີ ເປັນຂອງໄທ. ອັນນີ້ກໍຂາຍດີ ຄິງ. ເບິ່ງຈັ່ງໃດຈັ່ງຊິບໍ່ກັບຫົວ. ແມ່ນຫຼືບໍ່? ຄິງ ມີສອງໂລ ກໍບໍ່ເອົາລົງ. ຂະໜົມປັງ ເອົາໄປຄືນເຂົາເດີເຮີ້ຍ ບໍ່ມີດອກ ມັນຕິດມາ ສົງໄສເຈົ້າອື່ນ ແລ້ວເຂົາວາງໃກ້ຂອງເຮົາ ແລ້ວອັນພະນັກງານເຂົາເກັບເຂົ້າກ່ອງເຮົາມາເລີຍແຫຼະນະ. ເຈົ້າອື່ນເຂົາເຈົ້າພຸ້ນແຫຼະ ຜູ້ເຂົາຊື້ພຸ້ນແຫຼະ ເຂົາຊິທວງຫາ. ເອົາໄປຄືນເຂົາເຈົ້າ ບໍ່ແມ່ນຂອງເຮົາ ເຮົາບໍ່ເອົາໄດ໋. ດັນອອກມາໂຕທາງໃນນະ ໂຕແທ້. ມື້ນີ້ອັບເດດລູກໆໃຫ້ເບິ່ງພີ່ນ້ອງ ແຕ່ລະມື້ວ່າເຮັດຫຍັງແດ່. ກະຊິປະມານນີ້ແຫຼະ ກອກໆແກກໆຢູ່ນຳຮ້ານນັ້ນແຫຼະ. ຄັນແມ່ບໍ່ຢູ່ກະຢູ່ຂາຍເຄື່ອງ ຫຼັກໆກະຄືນ້ອງບິກຂາຍຂອງຢູ່ຮ້ານພີ່ນ້ອງ. ໃຫ້ນ້ອງບິກເປັນຫຼັກໆປະຈຳເລີຍ ບໍ່ໃຫ້ໄປໃສເລີຍແຫຼະ ຂາຍຢູ່ນີ້ປະຈຳເລີຍ. ເວລາແມ່ບົວ ພໍ່ໄປຫັ້ນໄປນີ້ ອ້າຍໄປຫັ້ນໄປນີ້ ນ້ອງບິກເປັນຄົນຈຶ້ງຢູ່ຮ້ານພີ່ນ້ອງ. ເພິ່ນຊິຮູ້ເບິດລາຄາ ເພາະວ່າເພິ່ນຂາຍປະຈຳ. ເປັນແນວໃດໝູ່ເອີຍ? ພໍໃຈແລ້ວ ພໍໃຈແລ້ວໄດ້ຂີ່ລົດນັ້ນ. ຄຽດນະນາງໄຊ ຄຽດແຕ່ຕອນໄປພຸ້ນນາ ແລ່ນນຳກົ້ນແລ້ວອ້າຍອຸ້ມໄວ້ພຸ້ນນາພີ່ນ້ອງ. ໄປ ອ່ະ ບອຍ ອຳລາພາຈາກປ້າລຸງຊະ. ຄລິບນີ້ກໍຊິເກັບພາບບັນຍາກາດໄວ້ສ່ຳນີ້ລະເດີ. ຝາກກົດໄລ ກົດແຊ ກົດຕິດຕາມໃຫ້ນ້ອງບອຍ ແລະ ຄອບຄົວເດີຈ້າ. ໂອ້ຍ ພີ່ນ້ອງ ນ້ອງບອຍນີ້ລີລາເລີ່ມມີແລ້ວເດີ ເດີຈ້າ ເດີເຈີເລີຍປະ. ໂດຍພີ່ນ້ອງ ໄປແລ້ວ ມີຄວາມສຸກກັນຫຼາຍໆເດີຈ້າ ທຸກຄົນທຸກທ່ານ.